እግለ ተሌኩም ቃድር ሰላመት ለትብጽሐኩም መተቅብለት ተለፍዝዮን ኤረትርያ፣ ዮም 1 ወርሕ 2 2025 ቱ። እግል እለ ሳዐት ለዳለ አክባር ቀበት ዐድ ወካርጅ እንዴ ጸበጥነ ማጽአምኩም ህሌና፣ ከከመ አዩዱ በአርእስ አክባር እግል አስተብዴ። ውዛረት ሐርስ ጌማም ሽቁል 2024 እብ ደረጀት ወጠን ወዴት። መጅልስ መርከዚ መሕበር ወጠን ምሔርበት ምስኩናም ሐርብ ናይ ሖል ወራታት መሕበር ጌመማ። ዲብ ሙዴርየት ስኔ ዲብ አጀኒት ወዐመሲ እትለ ለጸንሐት ዛህረት ሞት ከም ነቅሰት ተሐበራ። ምን አክባር ካርጅ፣ ጀምሁርየት ኮንጎ ወሱለ ሐሽም M23 ገብእ ለህለ ሐርብ ልተላሌ ህላ። ዲብ እትሓድ ኡሮባ ጋዝ ጠቢዐታይ ከምሰል ቀለ ህዬ ትሸርሐ። ሃንጋሪ መነዕ እትሓድ ኡሮባ ዲብ ሩስያ ከም ትትቃወሙ እብ ድግማን ሐበረት። አርእስ አክባር ታብዕ ጸናሕኩም፣ ዲብ ተፋሲር አክባር እግል ንትዐዴ። ውዛረት ሐርስ ወራታት ሰነት 2024 አቃሊም፣ አቅሳም ወአፍርዓት እንዴ ጌመመት፣ ስታት ሰነት 2025 እግል ተአፍግር ለወዴቱ እጅትማዕ ምን 29 አስክ 31 ጃንዋሪ ዲብ አስመረ ወዴት። ተፋሲል እሊ ከበር ምን አድም ሳልሕ አቡ ሐሪሽ እግል ንታብዑ። ዲብላ ወካይል ወሰብ ሽርከት ዐማር ለሐድረው ዲብ እጅትማዕ፣ ፈድል ለዐለት ከረም ቅዝር ወሽቅል ሕበር ምን ለትሐረሰ ዝያድ 424 እልፍ ሄክታር ምድር ቀሪም፣ ቅርጡጥ ዝያድ 38 እልፍ ሄክታር፣ እዝረአት ዜድ ህዬ 60 እልፍ ሄክታር፣ ለፋይሐ ምድር ህዬ አካል ክምሰል ትዘርአ፣ ወእተይ ህዬ ምስል ለሐልፈ ሰነት ዶለይት ልትርኤ ናይ 138 ምእታይት ዐቦት ክምሰል አርአ ተሐበረ። ዐማር ሐምለ ወፍሬታት እበ ከስስ ህዬ ምን ሐድ 4800 ሄክታር ዝያድ 67 እልፍ ቶን ፈዋኪህ፣ ምን ዝያድ 24 እልፍ ሄክታር ህዬ ዝያድ 182 እልፍ ቶን ሐምለ ክምሰል ትረከበ ተውዴሕ ቀርበ። እት እንታጅ ሐሊብ ህዬ እብ ሰበብ ሕዲነ ዐለፍ ንዋይ ወደማነት ለቡ አራዲ ዐለፍ ሰበት ኢትረከበ መትቀዳም ክምሰል ኢአርአ፣ ዲብ እተይ ቤጭመ ሽቅል ትሩድ ክምሰል ለአትሐዘ ዲብ ልትሐበር፣ እተይ መዐር ላኪን ምስለ ሐልፈያ ሐምስ ሰነት ዲብ ልትመጣወር ወሱክ ክምሰል አርአ ተአመረ። እተ ለትቀደመ ተቃሪር፣ ዲብ ግረህ ወሐስያቱ እብ ዓመት ዲብ ሐደ 53 እልፍ ሄክታር ለገብእ ምድር ቀሪም ወራታት ሕፍዘት ማይ ወትርበት፣ ዲብ 6 እልፍ ሄክታር ህዬ አትሳናይ ክምሰል ገብአ፣ ወዲብ ረአስ እሊመ ኦሮት ምልዮን ምትር መካዕብ አሽርዐት ክምሰል ትሸቀ ወሐድ 100 እልፍ ምትር መካዕብ አትሳናይ ክምሰል ገአ ዲቡ፣ ክምሰልሁመ 24 ከዛናት ነኣይሽ ዲብ ልትሸቄ፣ 22 ከዛን ዲብ ሽቅል ክምሰል ህለው ተሐበረ። ዓፍየት ንዋይ እግል ትደመን እበ ገብአ ካድም እግል ዝያድ ኦሮት ምልዮን ንዋይ ፍድኢት ክምሰል ተሀየበት፣ ዐደድ ሕማም ወሞት ህዬ ሰኒ ድሁር ክምሰል ሀለ ዲብ ልትሐበር፣ አንበጠ ሰቦት ወዕጨይ እግል ራቀቦት ዲብ 770 እልፍ ሄክታር ታያን ክምሰል ገብአ፣ ዲብ ዝያድ 34 እልፍ ሄክታር ለአርሕቡ ምድር ህዬ መራቀበት ሽቅል ክምሰል ገብአት ተአመረ። ዲብ እሊ እጅትማዕ ወራታት ከደማት ቀዋኒን ወመራቀበት፣ ብሑስ ሐርስ፣ ላቦራቶሪ ዓፍየት ንዋይ ወብቅል፣ እዳረት ወማልየት፣ ከደማት ቃኑን ወኦዲት፣ ስትራተጅያይ ንዛም ሐብሬ ሐርስ፣ ጠወሮት መቅደረት አዳም ክምሰልሁመ አትፋዝዖት ወሐብሬ ለሸሬሕ ተቃሪርመ ቀደመ። መሻርከት ህዬ ትትሸቀል ህሌት ብንየት ተሕትየት ሐርስ ወእብ ፍንቱይ ከዛናት ዲብ ዐማር እግል ልውዐል ወሐዞቱ እግል ትትቀየም፣ ሰብ ጀራዲንመ እብ ጣቀት ጀራዲኖም እግል ለአስቱ ሰዳይት እግል ትግበእ እግሎም፣ ሐቆ እተይ ለህሌት ሀመለ ምድር እግል ትትሸነክ ሰኒ እግል ልትሸቀ ዲበ፣ ጠቢዐታይ አግቡይ ሐርስ እግል ልትደቀብ፣ ተዋብ ደወርህ አፍያት እግል ልትሰጃዕ፣ ወእት ሐይዋናት ለገብእ ወራታት ብሑስ እግል ልተረድ ለልብል አራእ ወብዕድ ፊናታት ቀደመው። እተ መናሰበት ዲብ ዐውቴ ንኢሽ ወመክስባይት ገርሀት ዶር ሰኒ እግል ለአውፈው 100 ሰብ መቅደረት ወመማቅርሐት ሽቅል ክምሰልሁመ አቃሊም ወምዴርያት እግሎም ጀዋይዝ ተሀየበ። ወእብሊ ዲብ ኩለ ወጠን አቅሊም ምግብ አወላይ ወምን ኩለን ምዴርያት ዐድነ ህዬ ምዴርየት በሪክ ሰልፋይት እንዴ ገብአት ጀዋይዝ ነስአያ። ወዚር ሐርስ አሰይድ አረፋይነ በርሀ ዲበ ለአስመዐያ ከሊመት ካቲመ፣ ተቃሪር ሰነት 2024 መቀየስ ለቡ ወዲብ እንታጅ ለአተንከበ ምን ገብአ ሐምዴሁ ዲብ ቀድም፣ ሀደፍ ደማን ወቅዘእ ለበ እሙነት እግል ኩሉ ወዲብ ኩሉ እግል ልሰርገል ዶሮም ለቀደመው ዲብ ለሐምድ፣ እት ሰነት 2025 በርናምጅ ንኢሽ ወመክስባይት ገርሀት ምስል ተዋብ ደወሪህ ወቀፎታት ሰሙይ እግል ልትጨመር ከልሄርር ትፋና። ነሐምደካ አድም አቡ ሐሪሽ። ዲብ ብዕድ ከበር ምን ንትዐዴ፣ መጅልስ መርከዚ መሕበር ወጠን ምሔርበት ምስኩናም ሐርብ ናይ ሖል ወራታት መሕበር ጌመመ። አዜመ ተፋሲሉ ምን መንሱር ዕስማን እግል ንታብዑ። ምጅልስ መርከዚ መሕበር ወጠን ምሔርበት ምስኩናም ሐርብ ኤረትርያ፣ እት ዮም 31 ጃንዋሪ ዲብ አስመረ እት ለወደዩ እጅትማዕ ናይ ሖል ወራታት መሕበር ጌመመ። ዲብለ እጅትማዕ፣ መሕበር ለወደዩ ወራታት እብ መጆብ ለዐለ ስታቲብ መቅደረት እቅትሳድ ምስኩናም እግል ትተረድ ለትሸቀ በራምጅ ለዐለ ዶር መሽተረከት ክምሰልሁመ ምስኩናም ሐርብ እብ በርናምጅ አርወሐቶም እንደ ቀድረው መናበረቶም እግል ለአትሓይሶ ለትሸቀ ወራታት ለወድሕ ተቃሪር ትቀደመ። እምበል እሊ፣ መሕበር ዐቦት እቅትሳድ አንፋሩ እግል ለአክድ ለነዘመዩ ተእሂላት ወፍገሪቱ፣ እብ ሐርስ ተዋብ ንዋይ ወህብ ክምሰልሁመ ተጃረት ባዮጋዝ ወብዕድ አትሓደሮት ለገብአት እሎም ምስኩናም ዲብ መናበረቶም ለአርአዉ አትሓያስ እብ ለከስስ ተውድሕ ትቀደመ። መሕበር እግል አንፋር ለከስተዩ አብካት ሰሉፍ ወመትቀዳሙ እብ ለከስስ እት ለትቀደመ ተቃሪር፣ እት ሰነት 2024 እግል 334 ምስኩናም ዲብ ሽቅል ለለአትበግሶም እብ ዓመት ዝያድ 6,300,000 ናቅፋ ሰሉፍ ክም ተሀየበ፣ ክምሰልሁመ 19.7 ምእታይት ሌጣ ክም አቅበለ ተሐበረ። መስኡል ቅስም ተንዚም ወሐብሬ አሰይድ መሐመድ ኑር እድሪስ እት ለአስመዐየ ከሊመት፣ አንፋር አርወሐቶም እግል ልቅደሮ ወመራዐየት ወጂበት እግል ልርከቦ ለለአትናይት ወቀይ ክም ገብአ እንደ አሸረ፣ ለሽቅል እግል ለአተላሌ ሰበት ቱ፣ ክሎም ጀሃት ሕኩመት ወመሽተርከት ሽቅል ዶሮም እግል ልወቅሎ ትፋና። አንፋር ምጅልስ መርከዚ ዲብ ደንጎባ እት ዮም 19 ኖቨምበር እብ እስትሽሃድ ለትፈንተ ምኖም መስኡል መሕበር ወጠን ምሔርበት ምስኩናም ሐርብ ለዐላ መምህር ገብረብርሃን እያሱ እት አካኑ ለሸቄ እግል ልትሐሬ ለወደዉ ሕርያን እብ አሳስ ደስቱር መሕበር አሰይድ ፍሰሀየ ተስፋሚካኤል እብ ሶት ታመት ተሐራ። ዲብ ደንጎባ ዶር መሽተርከት እግል ልትወቀል፣ ሐዳይስ አንፋር እግል ልትነዘሞ፣ አትፋዝዖት እንደ ገአ ተምዊል ለረክበ መሻርዕ እግል ልትሸቄ፣ መሕበር እብ እቅትሳድ አርወሐቱ እግል ልቅደር ለሰደ ወራታት እግል ልግባእ፣ ክምሰልሁመ ንኡሽ አፍረዐት ወሐሽምት ምስኩናም እግል ልተረድ ወዶሩ እግል ልትወቀል፣ ምን ለአግደ በራምጅ ናይ ሰነት 2025 ክምቱ ተሐበረ። ሹክረን መንሱር ዕስማን። አዜመ ዲብ ብዕድ ከበር እግል ንትዐዴ ቱ፣ ዲብ ሙዴርየት ስኔ ፈዛዐት ሙጅተማዕ ዲብ መጃል ዓፍየት መትወቃሉ ወለልትሀየብ ከደማት ሰበት ጠወረ፣ ዲብ አጀኒት ወዐመሲ ተለ ለጸንሐት ዛህረት ሞት ከምሰል ነቅሰት ሐበረ። ዲብ እስትብዳልየት ስኔ ሕክምና ዓም በዐል መቅደረት ዐመልያት አሰይድ ዐብዱልዐዚዝ መሐመድ ዐሊ እተ ሀበየ ሐብሬ፣ ለእስብዳልየት እግል ስካን ምዴርየት ስኔ፣ ገሉጅ ወሀይኮታ ወክፈል ፎርቶ ሳዋ ከደማት ከም ተህይብ እንዴ አሸራ፣ እተ ሐልፈት ሰነት ዲብላ መአሰሰት ዓፍየት ምን ለወልደያ 1719 እማት ለ270 እብ ዐመልየት ከምሰል ፈረጀየ አፍሀማ። ዲብ መአሰሰት ዓፍየት ድገጊት ገብእ ለሀለ አትፋዝዖት ፈሀም ሙጅተማዕ እግል ልትወቀል ሰዳይት ገብእ ከም ህለ እንዴ አሸረ ህዬ፣ ዐደድለ ዲብ መአሰሰት ዓፍየት ለልትፈረጀ ዐመሲ ዐቦት ከምሰል አምጽአ አፍሀማ። ንዙም ወእብ ወክድ ወክድ እብ ገበይ ፊራሮ ለገብእ በርናምጃት ፍድኢት ከምሰልሁመ ዐመሲ ለወድያሁ ንዙም መታብዐት ቀደም ወሐቆ ወሊድ ዲብ አንቀሶት ዐደድ ሞት ከም ሰደ እንዴ ሐበራ፣ ዲብ ብሩር እብ ሑድ ዐደድ ለልትርኤ ውላደት እት ቤት እግል ልብጠር ዶር ሙጅተማዕ እግል ልትወቀል ትፋና። ህዳይ ሰነት አዳም ለኢበጽሐያ ወክሽቦ አንሳት ዲብ ዓፍየት እማት እብ ዓመት ዲብ አፍረዮት ህዬ እብ ፍንቱይ ለለአተላልየ መሻክል ለወደሐ ዶክቶር ዐብዱልዐዚዝ፣ ዲብ ወርከዮት ዶር ሙሽተሪከት እግል ልትወቀል ተሐሰባ። ሐኪም ዓም በዐል መቅደረት ዐመልየት ዶክቶር ዐብዱልዐዚዝ መሐመድ ስዒድ ዲብ ደንጎበ ዐመሲ አስክለ ዲበ አካን ሞት ወእማት ወዲብ አንቀሶት ሐዞት ውቅል ሰበት ታ እኩር ለሀላ ዐመሲ ለጸንሐ ዲቡ ቁረፍ ዲበ እስብዳልየት እግል ልትሻፈግ አትፋቀዳ። ዲብ ሙዴርየት ዐረዛ እብ ዓመት ምስኩናም እብ ፍንቱይ ህዬ ሕጁባም አርወሐቶም እንዴ ቀድረው መፍርየት እግል ልግብኦ ሙጅተማዕ ወጀሃት ሕኩመት መጥመጦሮም እግል ልግብኦ ወእግል ልሳደው ምስሎም ዲብ መሕበር ወጠን ሕጁባም እርትርያ አሰይድ ዳዊት ፍስሃየ ተሐሰባ። እበ ዲብላ እብ መሕበር ወወካይል መካትብ ወሕኩመት ለሐድረወ ዲብ ዮም 30 ጃንዋሪ ዲብ መዲነት ዐረዛ ዲበ ገብአት ህድግ አሰይድ ዳዊት ሕጁባም ከም ኩሉ ምዋጥን ለሳወ አብካት ወሕቁቅ እንዴ ተአከደ እግሎም እብ እቅትሳድ አርወሐቶም እግል ልቅደሮ ሰዳይት ሙጅተማዕ እብ ፍንቱይ ህዬ መዓወነት ለትከስሶም ጀሃት ወሕኩመት አሳሲ ክምሰል ቱ ወደሐ። ጌምያይ መሕበር ወጠን ሕጁባም እርትርያ አሰይድ ገብረሚካኤል አስፍሃ እብ ጀህቱ ምስኩናም ምን ኬን ለትገብእ እግሎም መራዐየት ወሰዳይት ሰዳይት መጃል ሽቁል ወአብካት ሕቁቅ እግል ልትከለቅ እግሎም መቅደረት ከምሰልቦም እንዴ አሸራ፣ ዲብ ለትፈረረው ዲቡ መጃል ሽቁል መፍርየት እግል ልግብኦ፣ ኩሉ እበ ህሌት እግሉ መቅደረት እግል ልሳደ ምስሎም ተሐሰባ። እብ ሰበብላ ዐለ ደዒፍ መትነዛም ሕጁባም ከመ ተትሐዜ ዲብ ሽቁል እግል ልትፈረሮ ከም ኢጸንሐው ለሐበረው ሰብ ሽርከት፣ እብ ደረጀት መሕበር እንቡት ለሀለ በርናምጅ አትፋዝዖት አተላላይ እግል ልግበእ እግሉ እተ ከምሰልሁማ ዲብለ ሙዴርየት መክተብ መሕበር እግል ልትፈታሕ ትፋነው። ዲብ ሙዴርየት ዐረዛ ሐድ 230 ሕጁባም ህለው። መክተብ ውዛረት ዐመል ወመንገፎ እጅትማዕየት ዲብ ሙዴርየት አቆርደት እግል ዓኢለት ሕጉዛት እብ እንሱስ አትሐደረየን። እበ አሳስለ በርናምጅ ምን እዳራት ዳሕያት ካርሽምላ፣ ዐደርዴ፣ ሰሎብ ወለትአበርቅ ወእዳረት አቅሊም ሐቴ ወመዲነት አቁርደት ድሩስ ለገብአ እግሎም ስስ ሕጉዛም ዓኢለት ክል ምነንከ ዐውል 10,000 ናቅፋ ረአስ ምን አጣል ከምሰል ተሀየበ መስኡል መክተብ አሰይድ ግርማይ ገብረትንሳኤ ሐበረ። ለሰዳይት ለገብአት እግለን ዓኢለትመ እብ ጀሀተን ሰዳይት መሕገዘን ከም አርሃ መጸብረት ከምሰል ኢገብአያ እግል ልትዓወት ህዬ እብ ኩሉ ነሻጥ እግል ልሽቀያ ከምሰልቱመ ህዬ አከደያ። ለልታበእ ጸናሕኩም አክባር ቀበት ዐድቱ፣ ሐቆለ መትዐዴት እብ አክባር ካርጅ እግል ንምጸኩም። ነርሕብ ብኩም እብ ድግማን ዲብ አክባር ካርጅ እግል ንትዐዴ። ጀምሁርየት ኮንጎ ወስሎ ሐሽም M23 ገብእ ለህለ ሐርብ እት ቀበት ሳምን ሌጠ ዝያድ 700 ነፈር ከምሰል ቀተለው ተቃሪር መነዘመት ምጅልስ ቅራን ሐበረው። እባ ልሰዕ ልተላሌ ለሀላ ሐድ 3000 ከም ተሓከረው ወኢመስኩበት አምን መንጠቀት ኪቮ ከም ትኬለመት ተቃሪር እብ ተውሳክ ሐበረው። እሊ ክነ ዲብ እንቱ ለስሎ ሐሽም ዲብ መዲነት ክንሻሳ ልትቀደም ከምሰል ህላ ልትሐበር ሰበት ህላ፣ ሓለት ጀምሁርየት ኮንጎ ዲብ ሐርብ ናይ አቃሊም እግል ኢትጠወር ከምሰል ልትፈራህ ልትሐበር ህላ። ስሎ ሐሽም M23 እተ ሐልፈ አምዔላት ቅሩብ ካልአይት ለዐቤት መዲነት ጎማ ሐን መራቀበቱ ከምሰል አታመ ህይ እት እሙር ህላ። ዲብ አፍሪቀ ካልአይት ለዐቤት ደውለት ላተ ጀምሁርየት ኮንጎ እት ቀበት ዎሮት ወሬሕ ለልተላሌ ሕሩባት ሌጠ ሐድ ሰር ምልዮን ነፈር ከምሰል ሸዕተረው ተቃሪር መነዘመት ምጅልስ ቅራን እብ ድግማን ሐበረው። እባ ዲብላ ደውለት ፍርርት ለህሌት ሐድ 15,000 ነፈር ለሐቅፈት እድንያይ ቅወት ሔፍዛይ ሰላም ለሓለት እግል ለሃድእ ከምሰል ኢቀድራመ ህይ ልትሐበር ህላ። ዩክሬን ዲብ ምልክየት እስክ ድወል ብዕዳት ለልሓልፍ ክጡጥ ጠቢዐት ጋዝ ሩስያ ሐቆለ ከርዐቱ፣ ድወል ጋዝ ዲብ እትሓድ ኡሮባ ሐቆ ሰነት 2023 ዲብ ለትወቀለት ደረጀት ከምሰል በጽሐት ሐበራ። እባ ቀድየትለ ክጡጥ ፍንጌ ሩስያ ወዩክሬን ለጸንሐ ናይ ሐምስ ሰነት እትፋቅ ዲብ ደንጎባ ሰነት 2024 ከምሰል አክተመ፣ ዩክሬን ከም ኢትጀድዱ ህዬ ተሐብር ጻንሐት ተ። እብሊ ሃንጋሪ ሌጣ፣ ዐፍወን፣ እብሊ ህዬ ሃንጋሪ፣ ኢጣልያ፣ ፖላንድ ለልትረከብ ዲበን ብዝሓት ድወል ኡሮባ ዲብለ አኬት ኢመስኩበት ጋዝ ከምሰል አትያት ከምሰል ህለያመ ሕቡራም ህለው። ለእትፋቅ ከም ተመ፣ ዐውል ጠቢዐት ጋዝ ዲብ እትሓድ ኡሮባ ዝያድ 4 ሚልዮን ምእታይት ከምሰል ወስክ ተቃሪር ለአፍህሞ። ሐቆ መትአንባት ሐርብ ዩክሬን፣ ፍንጌ ሩስያ ወድወል ኡሮባ ዲብ ለትከለቀ መትሐዋራር ለቃረት ኢመስኩበት ጠቢዐት ጋዝ ከምሰል ጀረ ዲባመ ህይ እሙር ህላ። መትአንባት አው ህዬ ቀደም መትአንባት ዝያድ 4 ምእታይት ጠለባት ጋዝ እትሓድ ኡሮባ ምን ሩስያ ከምሰል ዐላመ ህይ ልትሐበር። እትሓድ ኡሮባ ዲብ ሩስያ ዋዲሁ ለህላ መነዕ ከም ልትቃወሙ ሃንጋሪ እብ ድግማን ሐበረት። እሊ ለትሐበረ እትሓድ ኡሮባ ዲብ ሩስያ ለወዴቱ መነዕ ሰለስ ወሬሕ ሐቆ ለአትራየመቱ ቱ። ለምስዳር እግል ኩሉ ኡሮባ ለደምር ከምቱ ለሸርሐ ርኢስ ውዘራእ ሃንጋሪ ኦርባን፣ እትሓድ ኡሮባ እግል ካልእ መረታ እግል ትሕሰብ ዲቡ ከምቱ ተሐሰበ ከህላ። እብ ሰበብለ መነዕ ደውለቱ እት ቀበት ሰለስ ወሬሕ ዝያድ 20 ቢልዮን ዶላር ከምሰል ከስረት ለሐበረ ርኢስ ኦርባን፣ ብዕዳት ድወል ኡሮባመ እሊ ለሸብህ ከሳር እግል ልጅረ ዲበን ከምሰል ቀድርመ ህዬ ሕቡር ህላ። ሃንጋሪ እግል ዩክሬን ትገብእ ለህሌት ሰዳይት፣ ሓለት አምን ወእቅትሳድ ኡሮባ ዲብ ብቆት ለተአተ ከምተ እንዴ አሸረ ህዬ፣ ሐርብ ዩክሬን እብ ድግማን ሐል እግል ልርከብ ዲብ ልትሐሰብ ጻንሕ ቱ። ምናተ፣ እትሓድ ኡሮባ ሊከ ሃንጋሪ እዝን ጽምት ሃይቡ ከምሰል ህላ፣ ዲብ ሩስያ ድቁጣት እግል ልትከለቅ ህዬ፣ ለምስዳራት እብ ገበይ ዋስዐት ለአተላልዩ ከምሰል ህላመ ህዬ ሕቡር ህላ። አርእስ አክባር እብ ድግማን። ውዛረት ሐርስ ጌማም ሽቁል 2024 እብ ደረጀት ወጠን ወዴት። መጅልስ መርከዚ መሕበር ወጠን ምሔርበት ምስኩናም ሐርብ ናይ ሖል ወራታት መሕበር ጌመማ። ዲብ ሙዴርየት ስኔ ዲብ አጀኒት ወዐመሲ ተለ ለጸንሐ ዛህረት ሞት ከምሰል ነቅሰት ሐበራ። ፍንጌ ጀምሁርየት ኮንጎ ወሱለ ሐሽም M23 ለሀለ ሐርብ ልተላለ ህላ። ዲብ እትሓድ ኡሮባ ዐውል ጋዝ ጠቢዐት ከምሰል ቀለት ሸርሐ። ሃንጋሪ፣ እትሓድ ኡሮባ ዲብ ሩስያ መነዕ ከምሰል ትትቃወም እብ ድግማን ሐበረት። እግል ዮም ለትዳለ አክባር ቀበት ዐድ ወካርጅ ዲብ እለ ታምም ህለ። ምሴት ኬር ወበርከት ምስል ለተሌ በርናምጃትነ ዲብ እምብል ንሳረሕ ምንኩም።